ምን ተለቪዝዮን ኤርትርያ ቀዝረት ሰላመቼ ቀድም። እት ረይሞት ቅሩብ እንደ ገብአኩም ታብዑና ለህሌኩም ሓይሳም ወሓይሳት መተቅብለትና ናይ እለ ሰዓት ለአኽባር እግል ለቀድም እኩም ቱ። ሰልፍ አርእስ አኽባር። ዮም እበ ገብአ መርመራታት 19 ምዋጥን ኮሮና ቫይረስ ረክበዮም። መድረሰት ፈንየት ሐላይ 94 ደረሳይ አድሐረት። እት ሻምብቆ ወሞልቂ ዝላም መደረት አጅሬት። ቻይና እሕትፋል አሰሶት ሕዝብ ሹዒ እት 100 ሰነቱ ዐየደት። ዲብ ልብናን ሀጎጋይ ሓለት እቅትሳድ እንደ ትትኬለም ገይስ ህሌት። ዲብ ከነዳ ሽንርብ ሐፋነት ውቅል ዲብ አዳም ወሙምተለካት እንደ ትትፋጀር ህሌት። ዲብ ተፋሲል ለአኽባር እግል ንትዓዴ። ዮም 1 ጁላይ እት መራክዝ ክልኩል አቃሊም ምግብ፣ ግብለት ወቅብለት በሐር ቀያሕ እበ ገብአ ናይ ላቦራቶሪ መርመራታት፣ 19 ምዋጥን ኮሮና ቫይረስ ክምሰል ረክበዮም ተአከዳ። ምን እሎም 13 እት እቅሊም ምግብ፣ ሰለስ እት መንደፈረ እቅሊም ግብለት፣ ክምሰልሁመ ሰለስ እት እቅሊም ቅብለት በሐር ቀያሕ በህለት ክልኤ ዲብ ግንዳዕ ዎሮት ህዬ ዲብ አፍዐበት ክልኩላም ለዐለው ቶም። እሊ ክእነ እት ሀለ ለቫይረስ እንደ ረክበዮም ከእት እስብዳልየት መራዐየት ገብእ እግሎም ለዐለት 26 ዲብ እቅሊም ምግብ፣ 19 ዲብ እቅሊም ግብለት፣ ክልኤ ህዬ ዲብ እቅሊም ግብለት በሐር ቀያሕ እብ ዓመት 74 ምዋጥን እንደ ሐየው ልትሳረሐው ዲብ ህለው ወድ 73 ሰነት ምን እቅሊም ምግብ ወወድ 70 ሰነት ምን እቅሊም ግብለት ውፉያም ህለው። ሐረስ እሊ ዓም ዕልብ ናይለ ኮሮና ቫይረስ ለረክበዮም ምዋጥኒን አስክ እላ አምዕል እላ 6028 ባጽሕ ህላ። 5559 ምን እሎም እንደ ሐየው ለትሳረሐው፣ 25 ለትወፈው፣ 444 ህዬ አስክ እላ እት እስብዳልየት መራዐየት ገብእ እግሎም ለህሌት ቶም። ውዛረት ዓፍየት 1 ጁላይ 2021። ዮም 1 ጁላይ መድረሰት ፈንየት ሐላይ 94 ደረሳይ አድሐረት። ታምም ጽበጡ ምን ሓምድ አቡበከር። እት መዲነት አስመረ ለትትረከብ መድረሰት ፈንየት ሐላይ እብ መጃላት ቴክኖሎጂ ማሽናት ወራታት ሐዲድ፣ ክምሰሌሁመ አሳናይ ኮምፒተር ወመዲት ሸበከት እግል ክልኤ ሰነት ተእሂል ተህይቦም ለዐለት፣ 32 አዋልድ አንሳት ለልትረከበ እቶም 94 ደረሳይ ዮም 1 ጁላይ እብ ሸሃደት አድሐረት። ሙዲር ለመድረሰት መምህር ራጉኤል ተክሌ እተ አስመዐየ ከሊመት፣ ቀደም እለ ባቮኒ መዕሀድ ቴክኒካል ትሰመ ለዐለት መድረሰት ፈንየት ሐላይ፣ ምን ሰነት 1996 አስክ 2004 ምን ጃምዐት አስመረ ደረሰ እንደ ትከበተት፣ እብ አድቫንስድ ዲፕሎማ 151 ደረሳይ እብ ማሽን ቴክኖሎጂ ወኮምፒተር ቴክኖሎጂ ክምሰል አድሐረት ሸርሐ። መምህር ራጉኤል እንደ አትለ እበ ገአ ረተቦት እብ ድግመ ምን ሰነት 2011 ወሐር፣ ምን ናይ መዳርስ ካልኣይ ደረጀት እቅሊም ምግብ ዓስራይ ፈስል ለአትመመው ደረሰ እት ትትከበት፣ እግል ክልኤ ሰነት እብ ደረጀት ሸሃደት ተእሂል ተህይብ ክምሰል ህሌት፣ እብ አሳስ እሊ ህዬ፣ 102 አዋልድ አንሳት ለልትረከበ እቶም 372 ደረሳይ እንደ አድሐረት እሽቁል ፋረት ክምሰል ህሌት ወደሐ። እት ውዛረት ተዕሊም መስኡል ፈርዕ ራቀቦት ወአከዶት በቃዐት ተእሂል አሰይድ መዓሾ ገብረትንሳኤ እብ ተረቱ፣ ጠወሮት መቅደረት አዳም ምን አሳስ በርናምጅ ዐማር ሰበት ገአ፣ ተእሂል ቴክኒክ ወምህናት መትሐሳር ዛይድ እንደ ተህየበዩ፣ እብ ተካሊፍ ብዙሕ ልሰርገል ክምሰል ሀላ፣ እት ለትፈናተ ድዋራት ዐድና ለልትረከብ መዳርስ ምህናት ወቴክኒክ ህዬ፣ ተአምርተ ናይ እሊ ክምቱ እት ሸሬሕ፣ ድሑራም እበ እግሉ ራክባም ህለው ደርስ፣ እተ ልትየመሞ እቱ አካናት እብ መሰባል እግል ልክደሞ ትፋና። ወኪል ለአድሐረው ደረሰ እብ ተረቱ፣ ባቅዕ ድራሰት አካዲምየት ወፈንየት ክምሰል ረክበው እት ሸሬሕ፣ ድለ ምኖም ልጠለብ እግል ለአትምሞ እብ መሰባል ክምሰል ከድሞ ገለድ በአ። እት ዮም 29 ጁን እት ሙዲርያት ሻምብቆ ወሞልቂ ለዘልመት ዝላም፣ እብ ዘሃፈት ወበረዳ እት አብያት፣ ንዋይ ወርዝቅ ዕጨይ መደረት አጅሬት። እበ አልዐስር ለዘልመት ዝላም እት ሙዲርየት ሻምብቆ እዳረት ደዋይሕ ብሽኮ ዚንጎታት ናይ ሰማን አፍሱል ድራሰት ወአርበዕ መክተብ መድረሰት ክምሰል ለትቀንጠጠ፣ ድዋር ናይለ መድረሰት ገሌ ምኑ ክምሰል ወድቀ፣ ክምሰልሁመ አትካል ብዙሕ ወዕጨይ ክምሰል ደመረ፣ ምን እዳረትለ ደዋይሕ ለትረከበት ሐብሬ ተአፍህም። እት ዐዋሚድ ከህረበትመ መደረት ሰበት ጀሬት፣ እት ቢንቢና፣ ሻምብቆ ወብሹካ ከደማት ከህረበት ክምሰል ለአትካረመ ለአትረከበት ሐብሬ እብ ተውሳክ ተሐብር። ሕድ እበ ሸበ እት ሙዲርየት ሞልቂ እዳረት ደዋይሕ ትኩል እበ ዘልመት ዝላም ዐገብ፣ 12 ረአስ ምን ሐ ውሒዝ ገርብ እቡ ዲብ ሀላ፣ እት 125 ሄክታር ባቅል ለዐለ ዘርእ ክምሰል ደመረ፣ ዚንጎ ናይ ክልኦት አፍሱል ተድሪስ ክምሰል ትቀንጠጠ ወዕጨይ ብዙሕ ክምሰል ወድቀ ወኪል ኤሪና ሐበረ። ኤርትርዪን ስካን ጅምሁርየት ግብለት ሱዳን እት ሐምሳይ ውካን ተበረዓቶም እግል ዳፍዖት ኮቪድ 19፣ 9975 ዶላር አሜሪካ ክምሰልሁመ 16,753,000 ጅኔ ግብለት ሱዳን ትበረዐው። እብ አሳስ ምን ሰፋረት ደውለት ኤረትርያ እት ጅምሁርየት ግብለት ሱዳን ለበጽሐተነ ሐብሬ፣ እትሊ ተበረዓት ሸቃለ ለትፈናተያ መአሰሳት 71,825 ዶላር ወ16,753,000 ጅኔ ሰብ ምልክየት እምሃ ጀነራል ኮንስትራክሽን ኤንድ ትሬዲንግ ካምፓኒ 3000 ዶላር፣ ሰብ ነኣይሽ ሆቴላት፣ ወርሻት፣ ክሊኒካት፣ ሰይደልያት ወብዕዳም መአሰሳት ህዬ 16,150 ዶላር አሜሪካ ተበሩዓት ወደው። ኤርትርዪን ስካን ጅምሁርየት ግብለት ሱዳን እተ ሐልፈ አርበዕ ውካን እብ ጀምዕ 589,909 ዶላር አሜሪካ ክምሰልሁመ 6,525,800 ጅኔ ግብለት ሱዳን ክምሰል ትበረዐው ለልትዘከር ቱ። ምን ሐርስ እሊ ህዬ እት ሐምስ ውካን ተበሩዓት እብ ዓመት 680,965 ዶላር አሜሪካ ወ23,278,800 ጅነህ ግብለት ሱዳን ተበሩዓት ክምሰል ወደው ለበጽሐተን ሐብሬ ተአፍህም። እብ ጀህት ብዕደት፣ ኤርትርዪን ስካን ቀጠር እብ መናሰበት 20 ጁን አምዕል ሹሀዳእ ኤርትርያ እብ መሻረከት ሕድድት ለሰርገለው በርናምጅ ዝክረት፣ 1996 ርያል እግል ረዘቆት ሰንዱቅ አማነት ሹሀዳእ ክምሰል ትበረዐው ሰፋረት ደውለት ኤርትርያ ምን አደውሐ ሐበረት። እት ሙዴርየት ሸዕብ ዕለት መትነፍዖቱ ለሓለፈ ብዳዓት እግል ሸነኮት፣ ፈርዕ ቃኑን ወንዛም ምስል እዳረት መንሸብ አንፋር ውዛረት ዓፍየት ወፖሊስ እብ መትዓዋን እት መአሰሳት ናይ መራቀበት ምስዳር ነስአው። እበ ትነስአት መባደረት ብዙሕ መደቱ ለሓለፈ በዳይዕ ክምሰል ትረከበ ወነዳ ወኪል ኤሪና ሐበረ። እተ መናሰበት ሸዐብ በዳይዕ ዕሹግ ልትዛበ ዲብ ሀላ፣ ምን ዕለቱ እግል ልትአከድ ወመደቱ ለሐልፈ እት ልርአ እቱ ወቅት ህዬ፣ ለትከሰ ጀህት እግል ለሐብር መትፋቀድ ትቀደመ። መስኡል ዓፍየት ሸዐብ እተ ሙዲርየት አሰይድ ኢዮብ ሐዋዝ እተ ሀበየ ሐብሬ፣ መደቱ ለሓለፈ በዳይዕ እት ዓፍየት ለሰብቡ ደረር ቀሊል ሰበት ኢኮን፣ ለገብአ ልግበእ ነፈር ልብ እግል ልክሬ አትፋቀዳ። እት ሙዲርየት ጸሮና እዳረት ደዋይሕ ዑና ዐንዶም ለልትከምከም ዐዶታት ዑና ዐንዶም፣ ዐድ ሰገዶም፣ ገንባቤ ወዐድ ገዴላ በርናምጅ መዕያ ለአሳሱ ነዳፈት ድዋር እብ ከማሉ ሰርገለያ። እታ ገብአት መናሰበት መስኡል መክተብ ውዛረት ዓፍየት እተ ሙዴርየት ነርስ ተስፈማርያም ሰመረአብ እተ አስመዐያ ከሊመት፣ እብ ደረጀት ሙዴርየት አስክ እለ አርበዕ ዐዶታት ለበርናምጅ ክምሰል ትሰርገለያሁ ዲብ ሸርሕ፣ እሊ ህዬ ተአምርተ ናይለ ሰብቀት ፈዛዐት ክምሰልቱ ሸርሐ። ወኪል ፈርዕ ውዛረት ዓፍየት እቅሊም ግብለት አሰይድ መድሃነ ገብረሚካኤል እብ ተረቱ፣ አህምየት ነዳፈት ድዋር እት አድመኖት ዓፍየት ሐቆለ ሸርሐ፣ እብ ውዛረት ዓፍየት ወሰብ ሽርከታ እብ መትሐሳር ልትከደም እሉ ክምሰል ሀለ አፍሀመ። እት ሙዴርየት ጸሮና ምነ ልትረከብ 96 ዐዶታት ለአርበዕ መዕያ ለአሳሱ ነዳፈት ድዋር ለአትያ ዲብ ህለያ፣ ለተርፈያ ህዬኒ ከድመ እቱ ክምሰል ህለያ እተ መናሰበት ትሸረሐ። ሓይሳም መተቅብለት ዲብ አክባር ካርጅ እግል ንትዐዴ። ቻይና ዮም ሄለል ጁላይ ዕልብ 100 ሰነት ተአሰሶት ሕዝብ ሽውዒ እብ ናይረት ገበይ ዐየደት። እት መዲነት ቤጂንግ ለገብአ እሕትፋል ረስሚ፣ ረኢስ ሺ ጂንፒንግ እተ አስመዐ ከሊመት፣ ውላድ ቻይና ስያደት ወጠን ወውሕደት አራዲሆም እግል አድመኖት ለቦም ቱ ገለድ ለበይአው እታ ዲብ ገብእ፣ እግል ለአሙራ ክምሰል ወጅብ ህዬ አፍሀማ። ሕዝብ ሹዒ አምነ አሳስ ዐቦት፣ መትቀዳም ወሙስተቅበል ቻይና ቱ ለቤላ ረኢስ ፒንግ፣ ለሕዝብ ምስል ሸዐብ ቻይና እግል ለአትበእሶ ለገብእ ጀርቤታት ፋሽል ክምሰል ቱ ወደሐ። ለገብአት ትግበእ ጀሀት ቅዋት ቻይና እግል ተአጅገሕ ለትጀርብ፣ ምስል ለእብ ዝያድ 1.4 ቢልዮን ሸዐብ ለትበና ሰዋትር ድቁብ እግል ትቅሀም ክምሰልቱ ረኢስ ፒንግ ሐበረ። እት ሰነት 1921 ለተአሰ ሕዝብ ሽውዒ ቻይና፣ ሐቆለ እግል 28 ሰነት ለአተላላ ድቁብ ሸፍ እትሓድ፣ እት ሰነት 1949 ቱ ሰልጠት ለጸብጠ። ሕዝብ ሽውዒ ቻይና ለልተበዐ ሲያሰት ወለነስአ መባደረት ህዬ፣ እት ተጠውር ዐቦት ቻይና ተረት ዐባይ ክምሰል ለአግዳቱ ለልትሸራሕ። ዕልብ ምእት ሰነት አሰሶት ሕዝብ ሽውዒ ቻይና እት ኩሉ መዳይን ቻይና ወእት መራክዝ ዲፕሎማስየት ናይለ ዐድ እብ ለትፈናተ ጽበጥ ልትዓየድ ክምሰል ሀላ ዔማታት አክባር ሸርሐያ። እት ልብናን እበ ሀላ መሻክል እቅትሳድ ተእሲር ድቁብ ለጀረ እተን ዓኢላት ሰዳይት ማል እግል ትግበእ እግለን ለትቀደመ ስታት መጅልስ ናይለ ዐድ ሳደቀ እቱ። እብ አሳስ እሊ፣ እግለ ዓኢላት ናይ 556 ሚልዮን ዶላር እት ክል ሖል ሜዛንየት እንደ ፈግረት እለን፣ እት ክል ወርሕ እግል ክል ምነን 93 ዶላር ሰዳይት እግል ትግበእ ቱ። እለ ምስዳር እለ፣ እግለ ሕኩመት ሉብናን እት ክል ሖል እት ሓጃት እስትህላክየት ለትወድዩ ሐድ 6 ቢልዮን ዶላር ለልትዋገም ተዓውን እግል ትርፍዑ መንገአት ለከስት ክምሰልቱ ተሐበረ። ምን ወርሕ ኦክቶበር ሰነት 2019 ናይ አግረሆት መቅደረት ዑምለት ሉብናን እብ ዝያድ 90 ምን ምእት ክምሰል ሀጎጌት ለሐበረው ተቃሪር፣ እሊ ምስላ ልትረአ ለሀላ መሻክል እቅትሳድ እንደ ተሓበረ፣ ዝያድ ሰር ምን ሸዐብ ናይለ ዐድ አሳስያይ ጠለባት መንበሮሁ እግል ለወጅድ እግሉ ክምሰል ኢቀድር ልትፈሀም። እለ ሀጎጋይ እቅትሳድ ቀጽበ ሸዐብ እንደ አዜደ፣ ሕኩመት ምስዳር እግል ትንሳእ ለልትላከ አስዌራር ገብእ ክምሰል ጸንሐ ለልትአመር ቱ። እት ምውዳቅ ጸሓይ ካናዳ ትትረአ ለህሌት ሐፋነት እባ ልትጻበጥ፣ እብ ሑዱ 486 ነፈር ክምሰል ሞተው፣ እሊ ህዬ ዝያድ እት ርዕብ ለከረ ክምሰልቱ ዔማታት አክባር ሸርሐያ። እተ ድዋራት ቅያስ ሐፋነት ሐድ 50 ዲግሪ ሴንቲግሬድ ባጽሕ ክምሰል ሀላ ለሐበረው ተቃሪር ሜትሮሎጂ ካናዳ፣ እብ ሰበብ እለ ሓለት ጀው መብዝሖም ዐባዪ ወመሻክል ዓፍየት ለቦም አንፋር አረይላ ብቆት ገብአው ክምሰል ሀለው አፍሀመው። ለእኪት ሓለት ጀው እትሊ ወቅት እሊ እት ምፍጋር ጸሓይ ካናዳ ትትረአ ክምሰል ህሌት ለሐበረው ተቃሪር ሜትሮሎጂ፣ መዋጥኒን እት ሐረከቶም መትደጋግ እግል ሊደው ሊካ ቅድምት ህሌት። እት አሜሪካመ እብ ሕድ ለሸበ ሐደስ እት ውላየት ኦሪገን ሌጠ እብ ሑዱ 63 ነፈር ክምሰል ሞተው ልትሸረሕ ህላ። ሓይሳም ወሓይሳት መተቅብለትና አክባር ዲብላ ትሙማም ህሌና፣ እንዴ ንሳራሕ ምንኩም አርእስ አክባር። ዮም እበ ገብአ መርመራታት 19 ምዋጥን ኮሮና ቫይረስ ረክበዮም። መድረሰት ፈንየት ሐላይ 94 ደረሳይ አድሐረት። እት ሙዴርያት ሻምብቆ ወሞልቂ ዝላም መደረት አጅሬት። ቻይና እሕትፋል አሰሶት ሕዝብ ሽዑዒ እት 100 ሰነቱ ዐየደት። እት ልብናን ሀጎጋይ ሓለት እቅትሳድ እንደ ትትኬለም ትገይስ ህሌት። ዲብ ከነዳ ሽንርብ ሐፋነት ውቅል እት አዳም ወመምተለካት መደረት ተአጀሬ። አክባር ዲብላ ታምም ሀላ፣ ምሴት በኪተት ምስላ ታርፍ ሀላ በራምጃት ቴሌቪዝዮን ኤረትርያ።